भगवते वासुदेवाय। आज जाम्बवान प्रभु श्रीकृष्णंकर घमाघोट लड़ाई चली। आज जाम्बवान तांकर सैन्य सामंत मानक पुनर्जीवित करुछंती। जेते जेते थर श्रीकृष्ण मारुछंती पुणी सेते थर तांको जीवन्यास कराउछंती एवं जीवदान देउछंती। आउ सैन्य सामंत मान बंची जाउछंती। जेते थर प्रभु श्रीकृष्ण सेमानकर बेक को काटी दउछंती नदी हेई गलानी गोटे रक्तर नदी 100 थर पर्यंत आज मारी सारिलेनी तथापि से पुणी जीवित रही जाउछंती। आउ से रक्त सबु नदी रे मिसी जेतेबेले जेमिति बढ़ी पानी सृष्टि करुछि, जेमिति नदी रे बढ़ी आसे सेमिति बढ़ी पानी सृष्टि करुछि। जो गर्त बाट दे उद्धव एवं प्रभु जाइतिले सेही गर्त आज फुल हेई गलानी। से रक्त रे जुड़बुड़ हेई गलानी। रक्त रे जेतेबेले फुल हेई जाइछि से गर्त निकटरे गर्तर द्वार निकटरे बसिथिले अक्रूर अनादृष्ट एवं सात्वकी। जेतेबेले देखिदेले गर्त भितरे रक्त सेतेबेले आश्चर्यचकित हो गले। चिंता करुछंती जे प्रभु कहिथिले 3 दिन भितरे जदि मु न फेरे ताहले तुमे माने द्वारका को चली जिवो। तेणु आसी 14 दिन हो गलानी। 3 दिन अपेक्षा करने को कही आम 14 दिन अपेक्षा कलुनी हेले प्रभु आसिलेनी। आज ये केमिति कथा जेमिति रक्त ये गर्त सारा रक्त रे जुड़बुड़ हो जाइछि। ये गर्त रे केवल पानी नाही केवल रक्त। तेणु आश्चर्य होउछंती एवं कौन चिंता करुछंती सुंदर कथा जानिबा। हे तू अंते मन देई सुन परीक्षित कृष्ण जाम्बवान जुद हेला अलोकित। कृष्ण जाम्बवान युद्ध हेला अलोकित। कृष्ण जाम्बवान युद्ध हेला अलोकित। मरंती उपाय पुणी जीरुक्ष थाट रुधिर उछुली पड़े गर्त द्वार बाट। गोविंद माधव कृष्ण श्री मधुसूदन। गोविंद माधव कृष्ण श्री मधुसूदन। सात्यकी अक्रूर दृष्ट तइथिले विवर द्वारे 14 दिवस रहिले। विवर द्वारे 14 दिवस रहिले। विवर द्वारे 14 दिवस रहिले। बोइले 3 दिवस कंठ कले हरि लेखते 14 दिन आज कुजे सरी। लेखते 14 दिन आज कुजे सरी। लेखते 14 दिन आज कुजे सरी। तेणु आज 14 दिन हो गला ना खाइबा अच्छी ना पीवा अच्छी ना शोइबा अच्छी। से गर्त द्वार को चाही रही। तेणु प्रभु कही 3 दिन पर जदि मु न फेरे ताले सात्यकी अनादृष्ट हे अक्रूर तमे माने द्वारका को फेरी जीवो। तेणु से गर्त को चाही बसी अनादृष्ट सात्यकी आउ अक्रूर अपेक्षा करी रही केतेबेले प्रभु आसीबे। हेले दिन पर दिन 3 दिन तो गड़ी गलानी। 14 दिन आसी हो गलानी। 14 दिन पर्यंत अपेक्षा करी रही से गर्त को अपेक्षा करी रही गर्त निकट को अनेकी रही। जेतेबेले 14 दिन हो गला सेतेबेले से गर्त निकटरू तो कृष्ण आसिलेनी। हेले गर्तरे पूरित केवल रक्त। जेतेबेले गर्तरे पूरित रक्त देखागला
ସେତେବେଳେ ଆଶ୍ଚର୍ଯ୍ୟ ହୋଇଗଲେ ଯେ ଗର୍ତ୍ତଟା ଆଜି ରକ୍ତରେ ପରିପୂର୍ଣ୍ଣ ହୋଇଗଲା, ତାହେଲେ ତାହେଲେ କୃଷ୍ଣ ଆଉ ଉଦ୍ଧବ କେମିତି ଆସିବେ? ସେ ଅଛନ୍ତି, ଜୀବନରେ ଅଛନ୍ତି କି ନାହିଁ ଆମେ ତ କିଛି ବି ଜାଣିପାରିଲୁନି। ଏବେ କ'ଣ କରିବୁ? ତିନି ଜଣ ଯାକ ଆଜି ଚିନ୍ତାରେ ବସିଛନ୍ତି, କ'ଣ କରିବୁ? ଏବେ ଦେଖିଲୁ ନା ଯା ବିପରୀତ କଥା, ବାରତା ନ ପାଇଲୁ ତ କିପରି ଅବସ୍ଥା, ବାରତା ନ ପାଇଲୁ ତ କିପରି ଅବସ୍ଥା, ବାରତା ନ ପାଇଲୁ ତ କିପରି ଅବସ୍ଥା, ବିବର ଦ୍ୱାରେ ଲହରି ବୁଦବୁଦୁ ଅପାର, ଅମଙ୍ଗଳ କଥା କହିବାକୁ ଅଗୋଚର, ଅମଙ୍ଗଳ କଥା କହିବାକୁ ଅଗୋଚର, ଅମଙ୍ଗଳ କଥା କହିବାକୁ ଅଗୋଚର, ଅମଙ୍ଗଳ କଥା କହିବାକୁ ଅଗୋଚର, ଏହା ଦେଖି ନ ନଇବ କେଅବା କାତର, ଦେଖିଣ ନହିବ କେଅବା କାତର, ଇହା ଦେଖିଣ ନହିବ କେଅବା କାତର। ତେଣୁ ଏଇ ଗର୍ତ୍ତ ବାଟ ଦେଇ ଯାଇଥିଲେ କୃଷ୍ଣ ଆଉ ଉଦ୍ଧବ, ଆଉ କୃଷ୍ଣ ଉଦ୍ଧବ ଫେରି ନାହାନ୍ତି। ଆସି 3 ଦିନ କହିଥିଲେ, 14 ଦିନ ହେଲାଣି, ପୁଣି 14 ଦିନ ପରେ ଏ ଗର୍ତ୍ତରେ ରକ୍ତ ଯେମିତି ଫୁଲ ହେଇଯାଇଛି, ତାହେଲେ ଆମେ କ'ଣ ଚିନ୍ତା କରିବୁ? ଏ କଥାକୁ ଦେଖି କିଏ ବା କାତର ନ ହେବ, କିଏ ବା ଦୁଃଖ ନ କରିବ? କ'ଣ ହେଇଥାଇପାରେ? କ'ଣ କୃଷ୍ଣ ଉଦ୍ଧବ ଏ 2 ଜଣ କ'ଣ ଚାଲିଗଲେ? ଏମିତି ଅନେକ କଥା ମନ ଭିତରକୁ ଆସିବ। ତେଣୁ ଆଜି ସେ 3 ଜଣଙ୍କର ମଧ୍ୟ ଆସିଛି। ଆବର ଚାହିଁବା କାମୁକ ଯାଇ, ଅନଳେ ଯାସିବାନି ସେ ମରିବି ସଖାଇ, ଅନଳେ ଝାସିବାନି ସେ ମରିବି ସଖାଇ, ଅନଳେ ଝାସିବାନି ସେ ମରିବି ସଖାଇ, ଜଗନ୍ନାଥ ପ୍ରଭୁ ଗଲେ ଅଖଡ଼େ ବିନାଶ, କାହାକୁ ବୋଲିବାଏ ଆମ୍ଭ କର୍ମ ଦୋଷ, କାହାକୁ ବୋଲିବା ଏହା ଆମ୍ଭ କର୍ମ ଦୋଷ, କାହାକୁ ବୋଲିବା ଏହା ଆମ୍ଭ କର୍ମ ଦୋଷ, ଉଦ୍ଧବ ନାଶ ଗଲା ତାଙ୍କ ସଙ୍ଗେ ରହି, ଆମ୍ଭେ ମାନେ ସଙ୍ଗତରେ ନଗଲୁ କି ପାଇ, ଆମ୍ଭେ ମାନେ ସଙ୍ଗତରେ ନଗଲୁ କି ପାଇ, ଆମ୍ଭେ ମାନେ ସଙ୍ଗତରେ ନଗଲୁ କି ପାଇ। ଆଜି ଅନାଦୃଷ୍ଟ ସାତ୍ୟକୀ ଅକ୍ରୂର ସେଇ ଗର୍ତ୍ତ ନିକଟକୁ ଯାଉଛନ୍ତି, ଆଉ ଗର୍ତ୍ତ ନିକଟରେ ସେ ରକ୍ତକୁ ଦେଖି ସେଇଠି ମୁଣ୍ଡଟାକୁ କଚାଡ଼ି ଦେଉଛନ୍ତି, ମୁଣ୍ଡଟାକୁ କଚାଡ଼ି ଦେଉଛନ୍ତି। ହେ ପ୍ରଭୁ, ଇଏ କ'ଣ ଆମେ ଦେଖୁଛୁ? ଇଏ କ'ଣ ଆମେ ଦେଖୁଛୁ? ଆସି 3 ଦିନ କଥା ଦେଇଥିଲେ, 14 ଦିନ ହେଇଗଲାଣି, ଆଉ 14 ଦିନ ପରେ ଆମେ ଦେଖୁଛୁ କେବଳ ରକ୍ତ। ଏ ଗର୍ତ୍ତ ଭିତରୁ ଆପଣ ଆସୁନାହାନ୍ତି, କେବଳ ରକ୍ତ ରକ୍ତ। ତେଣୁ ଏଥିରୁ କ'ଣ ବୁଝିବୁ ଆମେ ପ୍ରଭୁ? ଏଥିରୁ ଆମେ କ'ଣ ବୁଝିବୁ? ଯଦି ଆପଣ ନ ଫେରନ୍ତି ତାହେଲେ ଆମେ କାହାକୁ ଯାଇ ମୁହଁ ଦେଖେଇବୁ? କାହାକୁ ଯାଇ କ'ଣ କହିବୁ? ଆପଣ ଆମକୁ କାହିଁକି ସାଥିରେ ନେଲନି ପ୍ରଭୁ? ଉଦ୍ଧବକୁ ସାଥିରେ ନେଲ, ହେଲେ ହେଲେ ଆମମାନଙ୍କୁ ସାଥିରେ ନେଲନି। ଆମେ ଯଦି ଆପଣଙ୍କ ସହିତ ମରିଯାଇଥାନ୍ତୁ ତାହେଲେ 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 ଭଲ ହେଇଥାନ୍ତା। ଆମେ ଆମେ ଏବେ କ'ଣ କରିବୁ ପ୍ରଭୁ?
आमे एबे कौन करिबु सेई गर्त निकटरे आज मुंड बाड़ी कांदुचंती तीन जण आ कृष्ण बोलिउचे रोदन से कले रुधिर धारा सनी दे बेगे चली गले रुधिर धारा सनिधे बेगे चढ़ी गले रुधिर धारा सनिधे बेगे चढ़ी गले देखिले रुधिर नदी दिशे रंगमय कूल नदी शिव सृष्टि प्रसारण जाए नदी शिव सृष्टि प्रसारण जाए कूल नदी शिव सृष्टि प्रसारण जाए ता देखी अधिक उच्च स्वरे करी भेड़ा बुड़ाइया मोर गले नर हरी भेड़ा बुड़ाइया मोर गले नर हरी भेड़ा बुड़ाइया मोर गले नर हरी आज कांदुचंती तीन जण से गर्तरे थिबा रक्त को हाथ में देखुंट आउ हाथ में देखी जानी पारुछंती केवल रक्त ही रक्त तेणु आहुरी मुंड कचाड़ी कांदुचंती प्रभु एबे आमे कौन करिबु एबे आमे कौन करिबु केमिति जाई द्वारकापुर रे मुह देखैबु काहाकू कौन कहिबु तेणु आज तीन जण जाक कांदुचंती तीन जण जाक भाबुचंती एबे आमे कौन करिबु द्वारका को किभଳି ଯିବୁ ଆଉ କାହାକୁ ଯାଇ कौन कहिबु एमिति कांदुचंती तेणु तीन जनक भितर बुझासुझा होउचंती महीचर आदि करी छंती जेते जीव आबर देहरे काहू एते रक्त हेबो आबर देहरे काहू एते रक्त हेब आबर देहरे काहू एते रक्त हेब अशेष कोटि ब्रह्मांड जार गर्भगत लुचई जाहार लोम मूले सिंधु सात लुचई जाहार लोम मुड़े सिंधु सात लुचई जाहार लोम मुड़े सिंधु सात तेणु आहरी मध्य चिंता करुछंती गोटे लोकर केते बा रक्त हो पारे आउ जदि गोटे जीव मरी जाए ताहले ता देहर केते रक्त बही पारे तेणु ये तो कौन जीवर रक्त नुहे कि कौन मनीषर रक्त नुह प्रभु तो होचंती सप्त समुद्र को शरीर में बहिला वाला ये निश्चित तांकरी रक्त तांको छड़ा कहार भी हेई नथिबो तेणु ए कथा को आज चिंता करुछंती जे गोटे मनीषर एते रक्त हेनी केवल स्वयं नारायणंकर ए कथा आज सामान्य मनुष्य देह धरी अक्रूर अनादृष्ट सात्यकी भाबुचंती ताक व्यतिरेक की आननाश गला नहिले तेरुधिर उल्लल होइला नहिले तेरुधिर उल्लल होइला नहिले तेरुधिर उल्लल होइला एते बोली तीनी जणे उचे शोक करी भेड़ा बुड़ाइया भर गले नरहरी भेड़ा बुड़ाइया भर गले नरहरी भेड़ा बुड़ाइया भर गले नरहरी पुणी विचारती एते कि करिबा थाई द्वारका भुवने चालो
বার্তা দেবা নেই দ্বারকা ভুবনে চালো বার্তা দেবা নেই দ্বারকা ভুবনে চালো বার্তা দেবা নেই। আজ কান্দি কান্দি তিନି ଜଣ କଥା ହେଉଛନ୍ତି ଇଏ ରକ୍ତ ଆଉ କାହାର ବି ହେଇନଥାଇପାରେ। ଗୋଟେ ମଣିଷର ଏତେ ରକ୍ତ କେଉଁଠୁ ଆସିବ? ଇଏ ସ୍ୱୟଂ ଆମ ଶ୍ରୀକୃଷ୍ଣଙ୍କର, କାହିଁକିନା ଯିଏ ସପ୍ତ ସମୁଦ୍ରକୁ ଯିଏ ଗର୍ଭରେ ରଖିଲା ବାଲା, ତେଣୁ ସେ ହିଁ କେବଳ ତାଙ୍କରି କେବଳ ଏତେ ରକ୍ତ ହେଇପାରେ। ତେଣୁ ପ୍ରଭୁ ଆଉ ନାହାନ୍ତି, ପ୍ରଭୁ ଆଉ ଜୀବନରେ ନାହାନ୍ତି। ଏସବୁ କେବଳ ହେଇଛି ସେ ସକ୍ରାଜିତ ପାଇଁ। ଆଜି ସେ ସକ୍ରାଜିତ ସିନା ସ୍ୟମନ୍ତକ ମଣିକି ହାସଲ କଲା। ଯଦି ପ୍ରଭୁ କହିଲେ ତାହେଲେ ପ୍ରଭୁକୁ ଯଦି ଆଣି ଦେଖେଇ ଦେଇଥାନ୍ତା ତାହେଲେ କ'ଣ ଅସୁବିଧା ହେଇଥିଲା? ପ୍ରଭୁକୁ ତ ଦେଖେଇଲାନି। ଶେଷରେ ନିଜ ଭାଇ ପ୍ରସନ୍ନାଜିତ ହାତରେ ପଠେଇ ସେ ମଣିଟିକୁ ଲୁଚେଇବା ପାଇଁ ଚେଷ୍ଟା କଲା। ଆଉ ମଣିଟିକୁ ଲୁଚେଇବା ଭିତରେ ସେହି ସମୟରେ ପ୍ରସନ୍ନାଜିତ ଚାଲିଗଲା। ଆଉ ତାପରେ ପ୍ରଭୁଙ୍କୁ ଦୋଷ ଦେଲେ। ଏ ଯାଦବମାନଙ୍କ ପାଇଁ ପ୍ରଭୁ କ'ଣ ନ କରିଥିଲେ? ଶେଷରେ ପ୍ରଭୁଙ୍କୁ ନିନ୍ଦା ଦେଲେ। ଆଉ ଏସବୁ ଧର୍ମ କେମିତି ସହିଥାନ୍ତା? ସେଇଥିପାଇଁ ଆଜି ସମସ୍ତଙ୍କୁ ଅନାଥ କରି ଆଜି ପ୍ରଭୁ ଚାଲିଗଲେ। କାନ୍ଦି କାନ୍ଦି ଅକ୍ରୁର ଅନାଦୃଷ୍ଟ ସାତ୍ୱକୀ କହୁଛନ୍ତି ଆଉ ଏଠି କାହିଁକି ରହିବା? ଚାଲ ଭାଇ ଆମେ ଦ୍ୱାରକାକୁ ଯିବା, ସମସ୍ତଙ୍କ ଆଗରେ ଏ କଥାକୁ ଜଣେଇବା। ବସୁଦେବ ଉଗ୍ରସେନ କି ବୋଲିବେ ଶୁଣି ଆବର ଶୁଣିକି ଦେହ ଧରିବେ ରୁକ୍ମିଣୀ। রাধে গোবিন্দ জয় শ্রী রাধে গোবিন্দ রাধে গোবিন্দ জয় শ্রী রাধে গোবিন্দ। অচলাচল সম্পদ দ্বারকারে ଅଛି ଆ ଜଗନ୍ନାଥ ଗଲେ ଆମ୍ଭକୁ ମୂର୍ଚ୍ଛି। রাধে গোবিন্দ জয় শ্রী রাধে গোবিন্দ রাধে গোবিন্দ জয় শ্রী রাধে গোবিন্দ। ଆଜି କାନ୍ଦି କାନ୍ଦି ଅନାଦୃଷ୍ଟ ଅକ୍ରୁର ସାତ୍ୱକୀ କହୁଛନ୍ତି ପ୍ରଭୁ ଆମେ ଏବେ କାହାକୁ ଯାଇ କ'ଣ କହିବୁ? ବସୁଦେବକୁ କ'ଣ କହିବୁ? ଦେବକୀକୁ କ'ଣ କହିବୁ? ଉଗ୍ରସେନକୁ କ'ଣ କହିବୁ? ଆଉ ଯଦି ମା ରୁକ୍ମିଣୀ କଥା ଶୁଣନ୍ତି ତାହେଲେ କ'ଣ ହେବ ପ୍ରଭୁ? ଏମିତି କେତେ କଥା ଚିନ୍ତା କରୁଛନ୍ତି ଆଜି ତିନି ଜଣ। ତେଣୁ ଆଜି କାନ୍ଦି କାନ୍ଦି ତିନି ଜଣ ଯାକ ଚିନ୍ତା କରୁଛନ୍ତି ଚାଲ ଭାଇ ଆଉ ଏଠି ରହି କିଛି ଲାଭ ନାହିଁ, ଚାଲ ସମସ୍ତ ଯାଦବମାନଙ୍କୁ ଏ କଥାକୁ ଜଣେଇବା। ତେଣୁ ପାଦୁକା ମନ୍ତ୍ରକୁ ସ୍ମରଣ କରି ଆଜି ତିନି ଜଣ ଯାକ ଚାଲି ଯାଇଛନ୍ତି ଦ୍ୱାରକାପୁର ଅଭିମୁଖେ। ପାଦୁକା ମନ୍ତ୍ରର ବଳେ ଚଳିଲେ ବହନ ଦ୍ୱାରକାପୁରେ ପ୍ରବେଶ ହେଲେ ତିନି ଜଣ। দ্বারকাপুরে প্রবেশ হেলে তিনি জন দ্বারকাপুরে প্রবেশ হেলে তিনি জন। ସମସ୍ତ ଯାଦବ ମିଳି ବସିଛନ୍ତି ଜଇଁ ସାତକୀ ଅକ୍ରୁର ନା ଦୃଷ୍ଟ ମିଳିତ গোবিন্দ মাধব কৃষ্ণ শ্রী মধুসূদন গোবিন্দ মাধব কৃষ্ণ শ্রী মধুসূদন। ଆଜି ପାଦୁକା ମନ୍ତ୍ରକୁ ସ୍ମରଣ କରି ଅନାଦୃଷ୍ଟ ସାତ୍ୱକୀ ଅକ୍ରୁର ଆଜି ଯାଇ ଦ୍ୱାରକାପୁରରେ ପ୍ରବେଶ କରି ଯାଇଛନ୍ତି। ଇଏ 14 ଦିନ ହେଲା ଅପେକ୍ଷା କରିଥିଲେ। ଆଉ ଦେଶ ଦେଶ ଗ୍ରାମ ଗ୍ରାମ ଯେତେବେଳେ ପ୍ରଭୁଙ୍କ ସାଥିରେ ବୁଲୁଥିଲେ ସେତେବେଳେ କେତେବେଳେ ଖାଇବା ଥିଲା କେତେବେଳେ ଶୋଇବା ଥିଲା ସେତେବେଳେ ଜଣା ନଥିଲା। କିନ୍ତୁ ଏଇ ଯେଉଁ 14 ଦିନ ପ୍ରଭୁଙ୍କୁ ଅପେକ୍ଷା କରି ରହିଥିଲେ ସେତେବେଳେ ନା ଖାଇବା ଥିଲା ନା ପିଇବା ଥିଲା ନା ଶୋଇବା ଥିଲା। ତେଣୁ ସେମାନଙ୍କର ଦେହ ଯେମିତି ଶରୀର ଯେମିତି ରୋଗାକ୍ରାନ୍ତ ହୋଇଯାଇଛି। ତେଣୁ କେବଳ ଅପେକ୍ଷା କରି ରହିଥିଲେ ପ୍ରଭୁ କେତେବେଳେ ଆସିବେ। ହେଲେ ଯେତେବେଳେ 14 ଦିନ ପରେ ପ୍ରଭୁ ନ ଆସିଲେ କେବଳ ସେ ଗର୍ତ୍ତ ଭିତରେ ରକ୍ତ ରଞ୍ଜିତ ଥିଲା
ସେତେବେଳେ ଅଧୈର୍ଯ୍ୟ ହୋଇଗଲେ ସେମାନେ। ତାଙ୍କ ଦେହଟା କ୍ଷୀଣ ହୋଇଯାଇଛି, ଶରୀରରେ ଆଉ ବଳ ନାହିଁ। ଦୁର୍ବଳ ଶରୀର ନେଇ ଆଖିରୁ ଧାର ଧାର ଲୋତକ ବହିଯାଉଛି, ଲୁହଗୁଡ଼ା ସବୁ ଚିହ୍ନ ହୋଇଯାଇଛି, ମୁହଁରେ ଯେମିତି ଲୁହ ସବୁ ଚିହ୍ନ ରହିଛି। ଆଜି ତିନି ଜଣ ଯାକ ଧୀରେ ଧୀରେ କାନ୍ଦି କାନ୍ଦି ଆସି ଯେତେବେଳେ ପହଞ୍ଚି ଯାଇଛନ୍ତି ସଭା ମଧ୍ୟରେ, ଦ୍ୱାରକାପୁରରେ ସମସ୍ତେ ଅଛନ୍ତି, ସଭା ମଧ୍ୟରେ ଯେତେବେଳେ ଆସି ପହଞ୍ଚି ଯାଇଛନ୍ତି, ସମସ୍ତେ ତିନି ଜଣକୁ ଦେଖି ଛିଡ଼ା ହୋଇଯାଇଛନ୍ତି। ପଚାରୁଛନ୍ତି ଉଗ୍ରସେନ, ପଚାରୁଛନ୍ତି ବଳରାମ, ହେ ଅକ୍ରୂର, ହେ ଅନାଦୃଷ୍ଟ, ହେ ସାତ୍ୟକୀ, ତୁମେ ତ 5 ଜଣ ଯାଇଥିଲ, ହେଲେ ତୁମେ 3 ଜଣ ଆସିଲ, କୃଷ୍ଣ ଆଉ ଉଦ୍ଧବ କୁଆଡ଼େ ଗଲେ? ସବୁ କଥାକୁ ଶୁଣୁଛନ୍ତି, କିନ୍ତୁ ମୁଣ୍ଡ ତଳକୁ କରି ଛିଡ଼ା ହୋଇଛନ୍ତି। ଆଖିରୁ ତାଙ୍କର ଧାର ଧାର ଲୋତକ ବହିଯାଉଛି। ଯେତେବେଳେ ଏତା ଦୃଶ୍ୟ ଦେଖୁଛନ୍ତି ସମସ୍ତ ଯାଦବମାନେ ଆଶ୍ଚର୍ଯ୍ୟଚକିତ ହୋଇ ନିଜେ ନିଜ ଭିତରେ ଚାହା ଚାହିଁ ହେଉଛନ୍ତି। ଇଏ ତ 5 ଜଣ ଯାଇଥିଲେ, ପୁଣି 3 ଜଣ ଆସିଲେ, ଆଉ 2 ଜଣ ଗଲେ କୁଆଡ଼େ? ଆଉ ଏମାନଙ୍କୁ ପଚାରିଲା ବେଳକୁ ଏମାନେ କିଛି ବି କହୁନାହାନ୍ତି। ତେଣୁ ସମସ୍ତେ ନିଜ ନିଜ ଭିତରେ କଥା ହେଉଛନ୍ତି। ବଳରାମ ବାରମ୍ବାର ପଚାରୁଛନ୍ତି, ହେ ଅକ୍ରୂର, ହେ ଅନାଦୃଷ୍ଟ, ହେ ସାତ୍ୟକୀ, ଆରେ ତମେ ଏମିତି ନୀରବ କାହିଁକି ରହିଛ? କ'ଣ ହେଇଛି? ମୋ କୃଷ୍ଣ କାହିଁ? ମୋ କୃଷ୍ଣ କାହିଁ? ଉଦ୍ଧବ କାହିଁ? ଆଜି ଉଗ୍ରସେନ ପଚାରୁଛନ୍ତି, ହଁ କୁହ, କୁହ ଅକ୍ରୂର, ମୋ କୃଷ୍ଣ କାହିଁ? ମୋ ଉଦ୍ଧବ କାହିଁ? ତମେ ଏମିତି ନୀରବ ହେଇ ଛିଡ଼ା ହେଇଛ କାହିଁକି? ତୁମକୁ ଦେଖିଲେ ଲାଗୁଛି ତୁମ ଶରୀର ଯେମିତି ଦୁର୍ବଳ ହେଇଯାଇଛି, ଆଉ ତମେ ଅନେକ ଦିନ ହେଲା କିଛି ଖାଇନା। କ'ଣ ହେଇଛି? କ'ଣ ହେଇଛି ମୋତେ କୁହ। ତେଣୁ ଏମିତି ମୁଣ୍ଡ ତଳକୁ କରି ଛିଡ଼ା ହେଇଛନ୍ତି। ତାପରେ କ'ଣ ହେଲା ସୁନ୍ଦର କଥା ଜାଣିବା ପରବର୍ତ୍ତୀ ଅଧ୍ୟାୟରେ। ଆଜି ତ ସମୟ ଇସାରା ଦେଲାଣି, ଆଜି ପାଇଁ ବାଣୀକି ବିରାମ ଦେବା, ଟିକେ ପ୍ରଭୁଙ୍କର ନାମ ସଂକୀର୍ତ୍ତନ କରି ଆଜିର କାର୍ଯ୍ୟକ୍ରମକୁ ସମାପ୍ତ କରିବା। ଜୟ ଗୋବିନ୍ଦେ ପରମାନନ୍ଦେ ହରେ ଗୋବିନ୍ଦେ ରାମ, জয় গোবিন্দে পরমানন্দে, জয় গোবিন্দে রামা, জয় গোবিন্দে পরমানন্দে ভজ গোবিন্দে রাম, জয় গোবিন্দে পরমানন্দে, ভজ গোবিন্দে রামা, নাগর নটবর মুরলী মনোহর, নাগর নটবর মুরলী মনোহর, নাগর নটবর মুরলী মনোহর, নাগর নটবর মুরলী মনোহর, মূরত সুন্দর শ্যামা, জয় গোবিন্দে পরমানন্দে ভজ গোবিন্দে রাম, জয় গোবিন্দে পরমানন্দে, ভজ গোবিন্দে রামা।